shang. Good morning. Hi. Kachin language ကနေ ကြိုဆိုလိုက်ပါတယ်ရှင်။ အာရှတော်အိုင်ရိုင်။ ချဉ်ပေါင်။ မူဝဲအီ။ အော်။ ပြောရင်တဲ့ပုံကတဲ့။ အော်။ Ngai gaw Jinghpaw, Jinghpaw numsha re ni. E le, e le. Pu naw, pu naw.